ດູໜ້າຕອນນີ້ໄວ້ ມັນເມື່ອຍດີບໍ່? ຕອນນີ້ຍິ້ມຈ້ອຍໆ ຊິຍິ້ມອອກເຍອະມາແຕ່ສັກຢານີ້ ອີແມ່. ລົດເຂົາຊົນຊາວບ້ານຕາຍເລີຍ ຢູ່ໄປນີ້ລົດ ຕຽມພ້ອມ ຍິ້ມ ຍິ້ມລູກ ຍິ້ມ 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 ຊິຍິ້ມອອກເຍອະ. ໄປ ໄປສັກຢາໄປລູກ ໄປ ໄປ ໄປສີດວັກຊີນກັນພີ່ນ້ອງ ລໍເບິ່ງເນາະ ຕອນໄປນີ້ຍິ້ມ ຂາກັບມາຊິຍິ້ມອອກຢູ່ບໍ່ເນາະ. ລົດໃຜ? ໄປ ລົດໃຜ? ລົດໃຜ? ໄປເລີຍບໍ່? ໄປ. ລົດກໍຫຼາຍຫຼາຍ ຂີ້ຝຸ່ນລູກເອີຍ. ນັ່ງນຳແມ່ທາງໜ້າ ຂີ້ຝຸ່ນມາແລ້ວພີ່ນ້ອງ ຕາຍ ໄປບໍ່ໄກພີ່ນ້ອງ ບ້ານໃນລຸ່ມໃກ້ໆນີ້ລະ. ຢ້ານໄປຊັກຂາກໍເລີຍບໍ່. ພ້ອມແລ້ວ ພ້ອມແລ້ວ ອີນາງພ້ອມແລ້ວ ໄປ ໄປກັນເລີຍ. ຢ້ານໄປຊັກຂາກໍເລີຍບໍ່ໃສ່ຂາຍາວ. ຊັກຂານັ້ນແຫຼ້ວ. ພ້ອມເລີຍລູກ ໄປກັນເລີຍເນາະ ກະຕ່າຍນ້ອຍ ໄປ ໄປກັນເດີປ້າລຸງ. ເຮັດອີ່ຫຍັງເດ້ສອງແມ່ລູກ ໂອ້ຍ ພ້ອມແລ້ວບໍ່? ນັ່ງຊຶງຈະລື ນັ່ງຊຶງຈະລື ຮູ້ແລ້ວ ຮູ້ແລ້ວ. ໂອ້ຍ ອີຫຼ້າເອີຍ ຕຽມຕົວຕຽມໃຈແມ່ນີ້ແຫຼະ ຊັກສຸກສາລາບ້ານນີ້ຢູ່ຢູ່ບໍ່? ຈັກ ເຈົ້າລົງມາອີກ ເຮົາລົງມາໄປສັກໃສ່ຂີດສອບ. ເຈົ້າຢູ່ສີສະຫວ່າງ ເຂົາຢູ່ຕະຫຼອດເນາະເອີຍ. ໄປນັ່ງເບາະເຈົ້າເປັນຫຍັງລູກ? ຮະ? ແມ່ເມື່ອຍອຸ້ມເດ້. ໄປນັ່ງເບາະອີຫຼ້າເປັນຫຍັງ? ອີແມ່ເມື່ອຍອຸ້ມເດ້ ຊຶງຈະລືຢູ່ບາດນີ້ ຊິຫຼັບ ຕະກີ້ນະຫຼັບ. ຊິຮອດແລ້ວລູກ ຄາວດຽວໜຶ່ງ ໃກ້ໆໜຶ່ງ. ຮອດແລ້ວ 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 ໃກ້ໆນີ້ນະ ໃນບ້ານນາຄຳນີ້ນະ. ໝໍຢູ່ຢູ່ເດ້ ໃຫ້ເພິ່ນຢູ່ຢູ່. ໂອ້ ລືມເອົາອັນນັ້ນມາ ໂອ້ ລືມຄັກແທ້ ເມືອເອົາບໍ່? ອີຫຍັງ? ຈະເມືອເອົາບໍ່? ເຮົາກໍມາຮອດສາລາພີ່ນ້ອງ ນີ້ ເອົາປຶ້ມ ປະ ໂອ້ຍ ຊິນອນນະບໍ່ນີ້? ຫຶ ຈັກຊິຈັກໂລເດືອນນີ້ ເດືອນກ່ອນ ເດືອນກ່ອນນັ້ນ 4 ໂລ 5. ມານອນເບິ່ງລູກ. ລືມຖືອັນຜ້າຫົ່ມມາ. ເບິ່ງລູກເບິ່ງ ຢ່າຕິງ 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 ເບິ່ງ ເບິ່ງ. ໂອ້ຍ ຄາລູກ ເຮົາກໍມາຮອດສາລາພີ່ນ້ອງ ນີ້ ເອົາປຶ້ມ ປະ ໂອ້ຍ ຊິນອນນະບໍ່ນີ້? ຫຶ ຈັກຊິຈັກໂລເດືອນນີ້ ເດືອນກ່ອນ ເດືອນກ່ອນນັ້ນ 4 ໂລ 5. ມານອນເບິ່ງລູກ. ລືມຖືອັນຜ້າຫົ່ມມາ. ເບິ່ງລູກເບິ່ງ ຢ່າຕິງ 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 ເບິ່ງ ເບິ່ງ. ໂອ້ຍ ຄາລູກ ຕິດເອງລູກ ຢ່າຕິງນະລູກເດີ. ຢ່າຕິງ ຢ່າຕິງ. 6 ໂລເທົ່າໃດນີ້? 6 ໂລ 4 6 ໂລ 4. ໃຫ້ໝໍເບິ່ງນຳ. ແມ່ນບໍ່? 6 ໂລ 4 ບໍ່? 6 ໂລ 4. ຊ່ວງເພິ່ນກິນນົມບໍ່ຫຼາຍເດ້. 6 ໂລ 3 ບໍ່ຈັກ ຜ່າຂີດໜຶ່ງ. ອີຫຼ້ອຍເມື່ອຍຖ້າເນາະ ອີຫຼ້ອຍເນາະ ມາຮອດເລີຍ ມາຮອດສຸກສາລາເລີຍ. ອອກມາ ອອກມາ. ເອົ້າ ຄືຊິໄຫ້ກ່ອນແຫຼະ. ຍິ້ມ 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 ຍິ້ມກ່ອນ. ເຮີ້ຍ ຍິ້ມກ່ອນ. ຢ່າໄຫ້ເດີເຮີ້ຍ. ຮອດຍາມນອນແລ້ວຢາກນອນນີ້. ເພິ່ນຢາກນອນນີ້ເນາະ ຂອງປຸກມາດຽວນີ້ນະ. ໂອ້ຍ ກະຕ່າຍນ້ອຍຄືຊິຢາກນອນແຫຼະ. ຢ່າໄຫ້ເດີລູກເດີ. ສັກຈຸບ ສັກຈຸບ ໃຫ້ປ້າໝໍສັກໃຫ້ໄປ ສັກຈັກເຂັມ. ເພິ່ນຢາກນອນ. ຄົນນອນຫຼາຍ. ໂອ້ຍ ຂີ້ເຫງາະເດ້. ຂີ້ເຫງາະເດ້. ໄປເຮີ້ຍ ໄປ ພາໄປສັກ ໄປເມືອ. ຊຸດກ່ອນນະໄປສັກຢູ່ອັນບ້ານບ່າວອ້ອຍພີ່ນ້ອງ. ຊຸດນີ້ມາສຸກສາລາຢູ່ໃນບ້ານໃກ້ສາວລອຍນີ້ລະ ອາໄສວ່າມັນໃກ້ເນາະ. ດຽວຖ້າເບິ່ງວ່າສັກຂາຫຼືສັກຫຍັງ. ມີຢອດປາກ ຢາຫຍັງກໍເຮີ້ຍ. ຢອດປາກ ໂປລິໂອ. ມາຮອດກໍຖ້າພໍ່ເພິ່ນບັກດົນ ເພິ່ນເມືອ ພໍ່ເພິ່ນເມືອເອົາຂອງ. ອີ່ຫຼ້າຢາກນອນບໍ່ລູກບໍ່? ຫຼ້າຢາກນອນບໍ່? ເອີຍ ໂດຍ ຢາກນອນບໍ່? ໃຫ້ພໍ່ອຸ້ມກ່ອນເດີ. ປາກແຫ້ງ ກິນນ້ຳເນາະ. ງຽບ ງຽບ ງຽບ. ເດືອນນີ້ເຮົາຢອດຢາກັນພະຍາດຖອກທ້ອງກັບຢອດຢາກັນໂປລິໂອພີ່ນ້ອງ ແລະກະສັກກັນຄໍຕີບ, ໄອໄກ່, ບາດທະຍັກອັກເສບ, ຕັບບີ, ເຍື່ອຫຸ້ມສະໝອງອັກເສບ ແລະ ອັກເສບປອດ. ສັກກັນອັກເສບປອດຮຸນແຮງ ສັກສອງເຂັມຄືເກົ່າເດ້ພີ່ນ້ອງ. ໝໍນັດມື້ວານນີ້ແຫຼະບໍ່ໄດ້ມາ ແຕ່ວ່າເດືອນໜ້າເຮົາຕ້ອງມາວັນທີ 24 ຄືເກົ່າເຮີ້ຍ ເພາະວ່າຄັນເຮົາຜິດນັດກໍບໍ່ດີເດ້ພີ່ນ້ອງ ມັນຊິເຍີ້ນໄປເລື້ອຍແຕ່ລະເດືອນນະເນາະ ເຍີ້ນໄປເຍີ້ນໄປເດ້. ໄຂ້ຄືເກົ່າບໍ? ບອກປ້າໝໍຂ້ອຍເດີເນາະ ອີ່ລອຍ ຂ້ອຍສັກໃຫ້ອີ່ລອຍເດີເນາະລູກ ອີ່ລອຍຢ້ານເຈັບເນາະລູກເນາະ ລອຍຢ້ານເຈັບ. ຢາກນອນກໍຢາກນອນ ໂອ້ຍ ລອຍ ກະຕ່າຍນ້ອຍ ພໍ່ກໍອຸ້ມໃສ່ຂີ້ແຫ້ເບິ່ງດູ ລູກໃຫຍ່ແລ້ວເນາະ ອີ່ລອຍ ອີ່ຫຼ້າຊິຄໍບິດໄດ໋ນີ້ ບໍ່ ຢາກນອນບໍ່? ຫຼ້າຢາກນອນບໍ່? ຂາຍາວໆນີ້ ຜູ້ ລູກ ຜູ້ ມັນໃຫຍ່ເລີຍ ເຄີຍນອນເນາະ. ຫາກໍມາຮອດ ຫາກໍມາຮອດເຮືອນພີ່ນ້ອງ ມາຮອດ ເພາະວ່າຄິດວ່າເພິ່ນນະຫຼີກວິດແລ້ວ ມີເງິນນັ້ນ ຄິດວ່າຫຼີກວິດ. ເຈັບບໍ່ລູກບໍ່? ລົດຢຽບພີ່ນ້ອງເອີຍ ສາວລອຍຢຽບຫຼັງເພິ່ນ ແມ່ບໍ່ໄດ້ຕັ້ງໃຈລູກ ແມ່ຂໍໂທດ. ຂາກໍເຈັບເດ້ນີ້ ຂາກໍຫັກບໍ່? ຖະຫຼອກ ຫອມກັດຕົວນີ້. ເຈັບບໍ່ລູກບໍ່? ລົດຢຽບຫຼັງຈົນກະດູກຫັກເລີຍ ຂ້ອຍຊິເອົາໄປຫາໝໍນີ້ພີ່ນ້ອງ ຊິພາໄປຫາໝໍຢູ່ສະຫວັນ. ເຮັດຈັ່ງໃດ ຊິອຸ້ມໄປບໍ່? ລູກບໍ່ໄດ້ແລ້ວ ໃຫ້ພໍ່ເຖົ້າຜູ້ມາສັກຢາໃຫ້ ສັກຢາແກ້ປວດກັບໄປແກ້ ແມ່ຂໍໂທດເດີ ແມ່ບໍ່ເຫັນ. ຈອດແລ້ວ ຄືວ່າຫຼີກແລ້ວ. ອີຫອມໄປຄົບມັນ ແລ້ວກໍ ອີຫອມຄົບມັນ ຕີນລົດ ຫຼົບອີຫອມຫັ້ນເດ້ ແລ້ວອີຫອມໄປໂດດໃສ່ຄົບມັນ ພໍດີຕີນລົດ ຈະເລີຍກໍຢຽບອັນນັ້ນໄປເລີຍ. ໄປ ພາໄປຫາໝໍ ໄປ ໄປລູກໄປ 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 ລູກກໍມາແຕ່ສັກຢາ ໝາກໍເຈັບ ໄປລູກໄປ ລຸກຂຶ້ນຢູ່ ໄປ ໄປ ແຕກເບິດແລ້ວບໍ່ຈັກ ໂອ້ຍ ລູກເອີຍ ໄປ ໂອ້ຍ ເຈັບ ໂອ້ຍ ໄປຫາໝໍ ໄປ ໄປຫາໝໍລູກ ໄປລູກ ໄປ ຢ່າຈຶ່ງເຊົາເດີ ໄປ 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 ໄປລູກ ໄປ ຍ່າງ ຍ່າງ ໄປລູກ ໄປ ໂອ້ຍ ຍ່າງ ຍ່າງ ໄປຫ້ອງນ້ຳ ໄປຫ້ອງນ້ຳ ໄປ ໄປ ໄປຫາໝໍລູກ ອີ່ຫຼ້າຈຶ່ງເຊົາເດີ ເງິນເອີຍ ໃຫ້ພໍ່ ສັ່ນເຈັບ ໂອ້ຍ ແມ່ນແຕກເບິດແລ້ວບໍ່ເຮີ້ຍ ບວມເບິດບໍ່ຈັກ ອຸ້ມບໍ່ໄດ້ບໍ່? ອຸ້ມສ່ວນຂີ້ແຮ່ສ່ວນກົ້ນ ມັນເຈັບ ມັນອຸ້ມ ຢ່າໄປກົດ ອຸ້ມກົ້ນ ອຸ້ມກົ້ນເລີຍ ໂອ້ຍ ໃຫ້ບໍ່ອອຍໄປກໍເບົາເລະ ພີ່ນ້ອງ ບໍ່ມີຄົນໄປນຳນະ. ມັນມີຄລີນິກສັດຢູ່ສະຫວັນເນາະ. ຂຶ້ນນັ່ງລົດລູກ ຂຶ້ນນັ່ງລົດ ໃຫ້ພໍ່ພາໄປຫາໝໍເດີ ເດີລູກເດີ ແມ່ປູຜ້າຫົ່ມໃຫ້ເດີ ຫຼ້າຈັ່ງເຊົາເດີ. ຂຶ້ນນັ່ງນີ້ ຂຶ້ນ ຂຶ້ນນີ້ ໂອ້ ແພງ ນອນລົງ ຫຼ້າຈັ່ງເຊົາເດີລູກເດີ ໃຫ້ພໍ່ເປີດແອໃຫ້ເດີລູກເດີ ຫຼ້າເຊົາໄວໆເດີລູກເດີ ແມ່ຖ້າຢູ່ເຮືອນເດີ ແມ່ຖ້າຢູ່ເຮືອນກັບນ້ອງເດີ. ແມ່ຖ້າຢູ່ເຮືອນເດີ ແມ່ບໍ່ໄດ້ຕັ້ງໃຈ ແມ່ຂໍໂທດເດີເງິນເດີ. ຄລີນິກສັດມັນກໍມີຫຼາຍບ່ອນນະ ຈັກບ່ອນໃດດີບາດນີ້. ໄດ້ຊິໃຫ້ບ່າວອອຍໄປຮັບເອົາໝູສະລໍຢູ່ສະຫວັນ. ຢູ່ໃນ ແຕ່ວ່າສັກຢາເບື້ອງຕົ້ນໄປກ່ອນແລ້ວ ແຕ່ວ່າມັນຊ້ຳ ມັນຫັກຢູ່ໃນ ມັນກະດູກມັນຫັກ. ຜົວໝານີ້ກໍເບິດຫຼາຍກະຢ່າມັນພີ່ນ້ອງ ປະໄວ້ມັນກໍເຈັບທໍລະມານ. ຈັກໜ້ອຍມາຫາແມ່ເດີ ແມ່ຊິຖ້າຢູ່ເຮືອນເດີ. ນ້ຳຢູ່ໃນຫັ້ນເດີເຮີ້ຍ ນ້ຳໃນກະໂບກລົດໃນຫັ້ນເດີ. ເບິດແລ້ວລະເອົາໃຫ້ມັນກິນ. ເປັນຫຍັງຕິ? ບໍ່ເປັນຫຍັງດອກ. ເຮັດຫາແນວກິນ ບັດຫາໝໍແລ້ວກໍຊື້ປີ້ງຕັບປີ້ງຫຍັງໃຫ້ມັນ. ຄ່ອຍຂັບເດີ ເກີບເດ້ຊະ. ຄ່ອຍຂັບເດີ ຍິນຢູ່ ຄ່ອຍໄປຄ່ອຍມາ. ທ່ຽງແລ້ວຕອນນີ້ ລູກກະເຈັບ ມາຊິຕາຍ ມາຕາຍນຳລົດເຈົ້າຂອງ ພີ່ນ້ອງເອີຍ. ຢຽບມານີ້ແລ້ວ ຕອນເຂົ້າມາສະຫຼອຍກໍຢຸດ ຄິດວ່າເພິ່ນລະຍ່າງວິດລົດແລ້ວ ຢຽບຕີນໜ້າ ໄຄແຕ່ບໍ່ໄດ້ຢຽບສອງຕີນ. ໄປທາງໃດກໍຢ້ານແຕ່ລົດຕຳເພິ່ນ. ຍາມໝາວໍ້ກໍຢ້ານແຕ່ໝາວໍ້ນະກັດ ມີແຕ່ເອົາເຂົ້າໄປຂັງໄວ້ຢູ່ເຮືອນຍາມມື້ແລງກະ. ມາເຝົ້າອີ່ລອຍຕໍ່ ລອຍຫຼັບ. ອາບນ້ຳໃຫ້ແລ້ວເນາະ ມາຮອດແລ້ວກໍອາບນ້ຳໃຫ້. ອາບນ້ຳແລ້ວກໍຕິດແຜ່ນລົດໄຂ້ໃສ່ຂາບ່ອນສັກຢາ. ຖ້າລຸ້ນວ່າຊິໄຂ້ບໍ່ ຫຼືແນວໃດ ໃຫ້ໄປອາບນ້ຳມາແລ້ວກໍເຊົາ. ຄົນມັກອາບນ້ຳແດ່ ກໍເພິ່ນບໍ່ທັນໄດ້ນອນແດ່ຕອນເຊົ້ານະ ກໍພໍໄດ້ກິນນົມແລ້ວກໍນອນ. ຢູ່ກັບແມ່ບາດນີ້.